ไอ้ตัวนี้ซ้อยเปลี่ยนแล้วไอ้กว่ากองมูลนี่มาซะยินนี่เส้นนี่เนี่ยกองมูลล่ะนะไอ้เปลี่ยนล่ะอ่ะเจอป่ะไอ้มาเอซินน้าว่าสรเอากองมูลนี่มาตู้เองได้ชื่อหลานหมูกูอีปู่เป็นแม่น่ะบ่อืมปู่ตุ้มมาเอ๋ปู่ตุ้มมากองมูลเหรอกว่าไม่ได้ไปถ่ายพี่ปู่ตุ้มมาเอ๋เอ๊ะ ไอ้กูยิ้มมูลาลุยตั้งยาที่เขาหลังเนี่ยเผาแกซะมาเอ้ายาอะไรกันยายาไอ้ห่าจ้าบ่เจ้ามาอีแล้วเบี้ยยามาเยี่ยมไม่จีบเอากูเย่ไม่เจ้ามาเจ้าน่ะบ้ามาสะลุโลไม่อยากกูยะนี่กูเจ้ามาอยู่กูเบร้องมากินไม่ใส่บ่เปล่าเลยกูยะเคเคียนเลยกว่ากูมีมาเอาลุโลยังข้าวมูลาลุเอ็งเปลี่ยนลาบาดเอ็งยောက်ดอเลยเคียนบีหน้านี่ถ่ายบีเปียวนี่ล่ะแล้วดอกช่อพี่แล้วเปียวได้สกาดิแล้วถ่ายนี่ล่ะเว้ยกว่า เปียวมาบ่เข็นที่เราเปียวนี่ล่ะกูยังจำมาอยู่กูยุ่งใส่ลูกล่ะเข็นเปียวเลยสัวเลยกูยุ่งโซยนี่เปียวนี่ล่ะกูยังไม่ใจเลยเปียวหรอกอ๋อกูยังไม่ใจลูกมาพี่เบ้เอ้าเบ้มาไม่ใช่มาพี่บุ๋มสัวเลยกูยังดูอย่างมาเนี่ยล่ะมาไม่ใช่เลยพี่ต้องมาไปสัวเดี๋ยวมีตะขาลิลิตัวจีบังล่ะกูยังอ๋อมาเลยเข็นกูยังดูยาชาเนี่ยล่ะแต่ถ้ามาไม่หูกูยังเด็กจีบี บ้าเล่ามาไม่เล่าไหนหนอวูโลเข็นแทนนี่ด่าล่ะฮึบ้าเปล่ากูเย่เขียนกูอยู่อีสิสินหายอยู่เสียจนรู้ป่ะฮึปีเราคอมมูนิโลเดียสวาเลยเข็นเล่าแต่เนี่ยเว้ยฮึกูยังคุยอยู่เป็นแม่ส่วนดีคอมมูนิโลแมนอยู่เข็นอุตส่าห์มาตบีเจนเลยอีบ้ากว่ากูยังเส้นซาบีบ้าไหมเนาะบ้าเส้นซาออกมาเลยกูเย่บ้าเลยกูยังเข็นไม่เชื่อรู้ล่ะไม่เชื่อรู้ไม่เข้าบอกเข็นกูมูนิโลแมนนี่เนี่ยเข็นเนี่ยอาจารย์ตัวแม่ไม่ใช่
အလုံးဆိုတာဘယ်အလုံးပဲဖြစ်ဖြစ်လုံတိုက်ုံနဲ့မပြီးဘူးအတွေ့အကြုံကလည်းလူသေးတယ်လေခင်ရဲ့ဟုတ်ဟုတ်ပါတယ်ခင်ကကုမ္ပဏီလုပ်ငန်းနဲ့လည်းအကျွမ်းတဝင်မရှိဘူးဆိုပေမဲ့ဘာလို့ဘယ်လိုလုပ်ရမလဲဆိုတော့ခင်နားလည်ပါတယ်ဟိုကုမ္ပဏီဝန်ထမ်းတွေပေါ်လဲဘယ်လိုစိတ်ထားမျိုးထားပြီးတော့အုပ်ချုပ်ရမလဲဟိုဘယ်လိုဆက်ဆံရမလဲဆိုတော့ခင်ကောင်းကောင်းသိပါတယ်ကိုကြီးဟိုကိုကြီးကလေခင်ကိုရိုးရိုးကြည်ကြည်နဲ့ကုမ္ပဏီအုပ်ချုပ်ခွင့်ပေးခဲ့မှာဆိုရင်လေခင်ကအရင်ချင်တယ်ပြောမှာကိုကြီးအာကိုကြီးကိုလည်းအေးအေးဆေးဆေးအားယူရအမြင်ရှင်လို့ပါကဲဟုတ်ပါပြီခင်ကဒီလောက်စိတ်အားထက်သန်နေမှာတော့ကိုကြီးကအခွင့်မပြုစရာအကြောင်းမရှိပါဘူးနော်ကိုကြီးတကယ်ပြောလားတကယ်ပြောတာပေါ့ကွာခင်ကိုကြီးနားချင်ပြီကွာအော်အဲ့ဆိုခင်ကစားနိုင်မလေးကိုကြီးလည်းဝင်စားလိုက်လိုက်ကိုကြီးမစားချင်လဲခင်ပြင်းနေမယ်ဘာမှမစားချင်ဘူးကိုကြီးနားပဲနားချင်တယ်နော်အခုလည်းဖြစ်တယ်သားလေးရပါပြီမလေး။အားအေးလာခဲ့မယ်။မမช่วยทำไมซ่าเอาเต็งไหนต่ออ๋ออืมๆจะต้อมไหมลิThank you.
Mama, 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 မဟုတ်ပါဘူးជីတက်ကိုပါជីတက်အဲ့ဟာဘာလို့လဲជីတက်ဆိုတာခုနမမပြောခဲ့မမပေါ်မှာအရန်ချက်အရန်လိုလိုက်တဲ့သူတယောက်ပေါ့မမကလေသူတို့ပေးလက်ဖက်တော့ဆိုအရန်ကြိုက်တာအဲဆိုជីတက်ကမမရဲ့အမျိုးရင်းလားမဟုတ်ပါဘူးမမအရင်တော့က လက်ဖက်ရိုင်ဆိုင်မှာနေခဲ့တော့ဆွေမျိုးချင်းတယောက်လို့သဘောထားခဲ့ရတဲ့သူပါမမလေးជីတက်ကိုအရန်တွေးချင်တာပဲတွေးချင်နေဆိုရင်လည်းတွားကြည့်ပေါ့မမရေဟိုဒါမဲ့မမသိပါရဲ့မမជីတက်ကိုအရန်တတိယနေရာជីတက်ကလည်းမမတတိယနေမယ်ဆိုတာမမသိရဲ့ ကေပါအဲကြောင့်ဒီခဏမိထားလိုက်ရအောင်အခုလက်ဖက်တက်ကိုကောင်းစားပြစ်မယ်မိုက်ချူလီ ထာနဲ့အနဲ့တဆိုင်ခိုးခံရရဲ့ကိစ္စကိုကြိုင်းမထားတော့မှာလားချူလေးလည်းအဲ့ဒါကိုပဲစဉ်းစားနေတာဒီတိုင်းထားလို့တော့ပင်ရမလဲဒါပေမဲ့ချူလေးကတေဆမင်းမောင်ရဲ့ကြောက်ခွင်းနဲ့ဝင်သွားတာ။တေဆမင်းမောင်ကချူလေးထင်တော့ညံ့ဖင်တဲ့သူမှမဟုတ်တာ။ချူလေးမမအကျင့်ကတတိပေးခဲ့ပါတယ်။ တီးကြတော့ပြောလို့မရသေးဘူးလေဒီကိစ္စကိုတေချောင်စုံစမ်းပြီးမှပဲဘသူကဗာစိတ်နဲ့လုပ်တယ်ဆိုတာသိရမှာပေါ့ချူလေးကမမထက်ပဲသူ့အကြောင်းပူသိအောင်မှာလားအော်ချူလေးကအဲ့တဘောမျိုးပြောတာမဟုတ်ပါဘူးဟိုဆိုလိုတာကဒီကိစ္စရဲ့အကြောင်းရင်းစစ်မြစ်ကိုခိုင်လောင်လို့အရင်ဆုံးစုံစမ်းအောင်မယ်လို့အဲ့တဘောမျိုးပါမမလေးအဲ့တဲ့ရောက်နေပါပြီမမလေးဘာလို့လဲမမလေးကလည်းရင်းနှီးရလို့ပြောပါတယ်ဆွတ်လ